ພັກລັດສົ່ງເສີມໃຫ້ຄົນຫຼູໝັ່ນ ແຕ່ເປັນຫຍັງມີຄົນສົ່ງເສີມໃຫ້ຄົນຂີ້ຄ້ານ ວ່າຊັ້ນ. ຕາມໂພດນີ້ເລີຍ. ພັກລັດພວກເຈົ້າສົ່ງເສີມໃຫ້ຄົນຫຼູໝັ່ນ ພັກລັດພວກເຈົ້າລົງໄປຫາວຽກຫາງານໃຫ້ເຂົາຢູ່ບໍ່? ຫຼືວ່າເວົ້າແຕ່ແບບໃຫ້ມັນສວຍຫຼູ ເວົ້າໃຫ້ພັກລັດດູດີ. ແລ້ວກໍມີຄົນໄປທົວລົງເນາະ ໄວລຸ້ນຍຸກ 90 ທີ່ໄປຊ່ອຍເຫຼືອເນາະ ອົງຂີ້ຄ້ານ ທີ່ແບບມີສາຍາຂີ້ຄ້ານຢູ່ໄດ້ດີ ທີ່ເປັນກະແສຢູ່ທຸກມື້ນີ້ເນາະ. ຂໍຖາມພວກເຈົ້າແດ່ ພວກເຈົ້າໄປຫາງານໃຫ້ລາວເຮັດບໍ່? ຖ້າລາວພໍ້ເນາະ ຄົນທີ່ເປັນອາຊີບກໍ່ສ້າງ ກຳມະກອນ ແລ້ວກໍສົງສານລາວ ລາວອາດຊິໄດ້ໄປເຮັດງານນັ້ນ. ຖ້າລາວໄປພໍ້ຄົນທີ່ສົງສານລາວ ທີ່ເປັນອາຊີບຄ້າຂາຍ ລາວອາດຊິໄດ້ກາຍເປັນຄົນຄ້າຂາຍ. ຖ້າລາວໄດ້ພົບຄົນເຮັດຄອນເທັນ ຄືຢ່າງເຊັ່ນ ໄວລຸ້ນຍຸກ 90 ນີ້ ສົງສານລາວ ກໍພາລາວໄປເຮັດຄອນເທັນ ມັນກໍຖືກເດ້. ສົ່ງເສີມໃຫ້ຄົນມີຢູ່ມີກິນ ໃຜວ່າສົ່ງເສີມຂີ້ຄ້ານ? ລາວລຸກຂຶ້ນມາເຕັ້ນ ລາວລຸກຂຶ້ນໄປໂຄສະນາສິ່ງຂອງ ຢ່າງໜ້ອຍລາວກໍລຸກຈາກທີ່ນອນ. ແລະ ຄຳວ່າຂະຫຍັນ ຫຼື ດຸໝັ່ນຂອງພວກເຈົ້າຄືອີ່ຫຍັງ? ຄືຕ້ອງເຮັດງານກໍ່ສ້າງ ເຮັດໄຮ່ເຮັດສວນຢ່າງດຽວບໍ່? ຄຳວ່າດຸໝັ່ນຂະຫຍັນນີ້ ຄືຂະຫຍັນທຳມາຫາກິນ ຊິແບບໃດກໍແລ້ວແຕ່ ແລ້ວແຕ່ຖະໜັດ. ບາງທີລາວອາດຊິມີສັກກະຍະພາບ ຫຼືວ່າມີແວວໃນການຣີວິວສິນຄ້າ ລາວກໍເຮັດ ກໍມີຄົນໄປຈ້າງລາວຫຼາຍໆຄົນ ລາວກໍກາຍເປັນຄົນຂະຫຍັນ ຂະຫຍັນຣີວິວສິນຄ້າ ດຸໝັ່ນຣີວິວສິນຄ້າ. ການຂະຫຍັນ ຫຼື ດຸໝັ່ນ ບໍ່ໄດ້ໝາຍຄວາມວ່າຕ້ອງເຮັດວຽກໜັກເດ້ພີ່ນ້ອງ. ຄັນຊັ້ນນັກທຸລະກິດເຂົາຂີ້ຄ້ານເບິດຕິຊັ້ນນະ. ຈັ່ງໃດຈັ່ງວ່າສົ່ງເສີມໃຫ້ຄົນຂີ້ຄ້ານ? ຄິດຈັ່ງໃດ? ຫຼືວ່າພວກເຈົ້າຢ້ານເຂົາລື່ນບໍ່ດຽວນີ້? ໄວລຸ້ນຍຸກ 90 ເຂົາສ້າງຄອນເທັນເພື່ອລ້ຽງປາກລ້ຽງທ້ອງ ແລະ ເຂົາກະມີລາຍໄດ້ຄົນລະເຄິ່ງ. ບໍ່ແມ່ນວ່າເຂົາຊິເອົາປຽບອົງຂີ້ຄ້ານຄົນດຽວເດ້. ພັກລັດພວກເຈົ້າໄປຫາວຽກໃຫ້ເຂົາເຮັດບໍ່? ມັນດີກວ່າເຂົາຊິນອນຢູ່ແບບນັ້ນ. ເຂົາອາດຊິມີແບບຈິດໃຈທີ່ມັນບໍ່ມີພະລັງ ບໍ່ມີແຮງຮຶດຕໍ່ສູ້ ຍ້ອນອາດຊິບໍ່ມີວຽກເຮັດ ອາດຊິບໍ່ມີໄຮ່ມີສວນ ຫຼືອາດຊິມີໜ້ອຍເຮັດບໍ່ພໍກິນ ຫຼືຈັ່ງໃດກໍບໍ່ຮູ້ລະ. ທີ່ສຳຄັນ ມັນເປັນ ເອີ້ນວ່າໂລກຈິດຊະນິດໜຶ່ງເນາະ. ດຽວຊິໃຫ້ເບິ່ງ. ສະຫວັດດີຄັບ ผมอยากทราบว่าคนที่ไม่อยากทำอะไรเลยนะ เห็นเป็นข่าวอะไร แม้แต่ขยะเต็มห้องยังไม่เอาไปทิ้ง เขาเป็นโรคจิตเภทหรือเป็นโรคอะไรครับ ทำไมไม่อยากทำอะไรเลย สำหรับคนที่มีภาวะเฉื่อยช้ามากๆ จนไม่ทำอะไรเลย แม้แต่การเก็บขยะในห้อง อาจเกิดจากหลายสาเหตุนะคะ บางคนอาจเผชิญกับโรคซึมเศร้าอย่างรุนแรง ซึ่งทำให้หมดพลังและหมดความสนใจในการทຳສິ່ງຕ່າງໆ หรืออาจเกี่ยวข้องกับปัญหาด้านการจัดการความคิดและการวางแผน อันเป็นผลจากโรคทางจิตเวชหรือระบบประสาทบางชนิดได้ค่ะ ครับ ผมเห็นคนคนหนึ่งที่เขาแม้แต่จะลุกเข้าห้องน้ำ หรือแม้แต่เข้าไปฉี่อะไร เขายังเอาโถฉี่ หรือว่าไปยืนฉี่อยู่ตรงระเบียงบ้านของเขาเลย เขาขี้เกียจลงไปเยี่ยวข้างล่าง ขี้เกียจเข้าห้องน้ำ อะไรประมาณนี้ เป็นเพราะอะไรครับ คนแบบนี้ พฤติกรรมแบบนั้นอาจจะมีที่มาจากหลายปัจจัยนะคะ เช่น ภาวะสุขภาพจิตที่รุນແຮງມາກໆ ຈົນສູນເສຍຄວາມສາມາດໃນການເຂົ້າສັງຄົມ และการดูแลสุขอนามัยเบื้องต้นไปค่ะ ซึ่ງเป็นสัญญาณของปัญหาที่ต้องการการดูแลอย่างจริงจังนะคะ คุณคิดว่าคนที่มีพฤติกรรมแบบนี้ควรได้รับการช่วยเหลือจากใครเป็นพิเศษไหมคะ ก็ต้องอยากรู้นั่นแหละครับว่าต้องเอาจิตเภทไปรักษาจิตไหม หรือยังไง ทำไมเขาขี้เกียจขนาดนั้น ใช่ค่ะ อาการแบบนี้ไม่ใช่แค่ความขี้เกียจธรรมดานะคะ แต่เป็นสัญญาณที่รุนแรงว่าอาจจะมีปัญหาด้านสุขภาพจิต หรือระบบประสาทที่ควรได้รับการประเมินและดูแลจากแพทย์ผู้เชี่ยวชาญค่ะ ไม่ว่าจะเป็นจิตแพทย์หรือนักจิตวิทยา เพื่อหาสาเหตุที่แท้จริงและให้การช่วยเหลืออย่างเหมาะสมค่ะ ສະຫຼຸບຄົນແບບນີ້ເຂົາມີອາການທາງຈິດຊະນິດໜຶ່ງໃຊ່ໄໝ? ເຂົາເລີຍຂີ້ກຽດ ໄມ່ຢາກທຳອະໄລເລີຍ ໃຫ້ແຕ່ຍາດພີ່ນ້ອງ ຫຼືວ່າແຟນຂອງເຂົາລ້ຽງ ຫາຂ້າວຫາປາໃຫ້ກິນນະ. ใช่ค่ะ อาการแบบนี้อาจเป็นสัญญาณของปัญหาสุขภาพจิตหรือโรคทางจิตเวชได้จริงๆ นะคะ ไม่ใช่เป็นแค่ความขี้เกียจธรรมดา เพราะอาจເກີດຈາກภาวະซึມເສົ້າຢ່າງຮຸນແຮງ ຫຼືພາວະທີ່ຂາດແຮງຈູງໃຈໃນການໃຊ້ຊີວິດຢ່າງເຮື້ອລັງ ຊຶ່ງຕ້ອງການການປະເມີນ ແລະ ດູແລຈາກແພດຜູ້ຊ່ຽວຊານຄ່ະ. ครับ ໂອເຄ ຂອບຄຸນມາກຄັບ ສຳລັບຂໍ້ມູນ. ດ້ວຍຄວາມຍິນດີຄ່ະ. ແມ້ແຕ່ຄົນບໍ່ມີບ້ານ ຫຼືຄົນໄຮ້ບ້ານຢູ່ອາເມລິກາເນາະ ບາງຄົນກໍສຸຂະພາບບໍ່ໄດ້ເຈັບປ່ວຍເດ້ ນອນຕາກແດດຕາກລົມ ກໍບໍ່ເຄີຍເຈັບເຄີຍໄຂ້ເນາະ ລັດຖະບານກໍໃຫ້ເງິນເດືອນໃຊ້ຊ້ຳ ຫຼັງຈາກນັ້ນເນາະ ເອົາເງິນໄປຊື້ກິນແລ້ວກໍແລ້ວ ແລ້ວກໍບໍ່ໄດ້ເຮັດອີ່ຫຍັງເນາະ. ກໍຄືດັ່ງແອດມິນຖາມນີ້ແຫຼະ ເຂົາເປັນໂລກຈິດຕະເພດຊະນິດໜຶ່ງເນາະ. ໂລກຈິດຕະເພດບໍ່ໄດ້ໝາຍຄວາມວ່າເປັນຄົນບ້າເດ້ພີ່ນ້ອງ ມັນເປັນຄວາມບົກຜ່ອງທາງຈິດຢ່າງໃດຢ່າງໜຶ່ງ. ຢ່າງເຊັ່ນວ່າ ຢ່າງທີ່ແອດມິນຖາມ AI ນີ້ ມັນວ່າ ແມ້ແຕ່ຂະຫຍະ ຫຼື ຂີ້ເຫຍື້ອເນີ້ຍ ຢູ່ໃນຂ້າງໆເຕັມຫ້ອງນີ້ ເຫັນອອກຂ່າວ ເຫັນບໍ່? ກໍຍັງບໍ່ເກັບເນາະ. ນີ້ແຫຼະຄືຈິດຕະເພດຊະນິດໜຶ່ງເນາະ. ອົງຂີ້ຄ້ານເຊັ່ນດຽວກັນ. ຖ້າບໍ່ມີໄວລຸ້ນຍຸກ 90 ໄປເນາະ ຊ່ອຍເນາະ ດຶງຂຶ້ນມາວ່າຊັ້ນຊະ ເອົາຂອງກິນ ຊື້ຂອງກິນໄປອ່ອຍໄປຍົວະ ເວລາມັນມີຄົນສົນໃຈ ເຂົາກໍຢາກອັນນີ້ຂຶ້ນມາ. ຄືຈິດຕະເພດນີ້ມັນສາມາດທີ່ຈະຮັກສາໄດ້ ແຕ່ວ່າພາກລັດນີ້ ມີຄົນເຂົ້າໄປເບິ່ງແຍງດູແລບໍ່? ມັນເປັນໄປບໍ່ໄດ້ວ່າຄົນຊິມາຂີ້ຄ້ານນະ ມັນຕ້ອງອາຍສັງຄົມ ຕ້ອງອາຍຊາວບ້ານຊາວເມືອງຕິວ່າ ເປັນຫຍັງຄືໃຫ້ແຕ່ເມຍລ້ຽງ? ມັນຕ້ອງມີເຫດ ບໍ່ແມ່ນວ່າມັນບໍ່ມີເຫດ. ເພາະສະນັ້ນແລ້ວເນີ້ຍ ໄວລຸ້ນຍຸກ 90 ນີ້ ເຮັດໃຫ້ລາວລຸກຂຶ້ນມາຈາກການນອນຢູ່ກັບທີ່ໄດ້ເນີ້ຍ ຖືວ່າດີແລ້ວນະ. ພວກເຈົ້າຢ້ານໄວລຸ້ນຍຸກ 90 ໄດ້ດີບໍ່ ຫຼືຈັ່ງໃດ ພວກເຈົ້າຈັ່ງເອົາໄປວ່າໃຫ້ລາວ ພວກເຈົ້າເອົາທົວໄປລົງລາວ? ພວກເຈົ້າຫາວຽກໃຫ້ອົງຂີ້ຄ້ານບໍ່? ພາກລັດ ຫຼືວ່າພວກເຈົ້າໜ້າທີ່ບ້ານເມືອງ ອຳນາດການປົກຄອງ ເຄີຍໄປເບິ່ງໄປແຍງບໍ່? ເຄີຍໄປແນະນຳໃຫ້ເຂົາເຮັດວຽກເຮັດສວນເຮັດໄຮ່ແດ່ບໍ່? ຖ້າແມ່ນວ່າເຂົາເຮັດໄດ້ ກໍເທົ່າກັບວ່າເຂົາສ້າງເສດຖະກິດຄອບຄົວຂຶ້ນມາໃນລະດັບໜຶ່ງ. ຊິໃຫ້ເມຍຂອງລາວນັ້ນໄປຫາຮັບຈ້າງລ້ຽງຜົວ ຊື້ເຂົ້າໂປເຂົ້າໂລມາລ້ຽງ ມັນກໍຕາມຍະຖາກຳໂພດ. ຖ້າຄົນລາວເຮົາມັນບໍ່ຊ່ອຍເຫຼືອກັນ ບໍ່ມີນ້ຳໃຈ ຢ່າງເຊັ່ນວ່າໄວລຸ້ນຍຸກ 90 ລາວໄປຊ່ອຍ ສ່ຳວ່າໄປດຶງຂຶ້ນມາ ແລ້ວກໍເຮັດໃຫ້ສະພາບຈິດໃຈລາວເບີກບານຂຶ້ນ ມີການເຕັ້ນ ມີການນັ້ນ ມີການນີ້ ເທົ່າກັບບຳບັດຈິດຊະນິດໜຶ່ງ. ໃນອະນາຄົດລາວອາດຊິຂະຫຍັນຂັນແຂງ ອາດຊິແຕ່ງໂຕດີ ອາດຊິກາຍມາເປັນທຳມາຫາກິນເນາະ ເພາະວ່າມັນເປັນໂລກຈິດຕະເພດທີ່ຈິດໃຈມັນຂາດພະລັງງານ ຂາດ energy ເນີ້ຍ. ມັນກໍດີຕົວະ ສັງຄົມເຮົາຊ່ອຍກັນ ດີກວ່າໃຫ້ເຂົາຢູ່ຈັ່ງຊັ້ນເນາະ ດີກວ່າໃຫ້ເມຍລາວນັ່ງລ້ຽງຢູ່ຈັ່ງຊັ້ນ. ມັນດີບໍ່ແມ່ນບໍ່ພີ່ນ້ອງ? ສະໜັບສະໜູນກັນຕິເວີຍ. ຢ້ານກັນລື່ນບໍ່? ຢ້ານກັນມີຢູ່ມີກິນບໍ່? ໄວລຸ້ນຍຸກ 90 ລາວກໍລ້ຽງລູກລ້ຽງເມຍ ລ້ຽງຄອບຄົວລາວຄືກັນ ລາວກໍໄດ້ເງິນມາ ລາວກໍແບ່ງກັນຄົນລະເຄິ່ງ ມັນກໍເປັນການສ້າງເສດຖະກິດຄອບຄົວບໍ່ແມ່ນບໍ່? ພວກເຈົ້າໄປຢ້ານເຂົາລື່ນອີ່ຫຍັງ? ຮະ? ພວກເຈົ້າເຮັດບໍ່ໄດ້ສ່ຳເຂົາບໍ່ ຫຼືຈັ່ງໃດ? ໂດຍພວກເຈົ້າຢ້ານເຂົາລື່ນ. ໂອ້ ຄົນລາວນີ້ມັນເປັນຫຍັງວະ? ມັນຢ້ານກັນລື່ນບໍ່ ຫຼືຈັ່ງໃດ? ເຂົາສ້າງເສດຖະກິດຄອບຄົວ ມັນດີແລ້ວ ດີກວ່າໃຫ້ເຂົານອນຢູ່ຫັ້ນ. ມັນດີແລ້ວ ມີການສົ່ງເສີມໃຫ້ຄົນແບບນີ້ເນາະ ດີກວ່າໃຫ້ເຂົາແບບນອນຢູ່ຈັ່ງຊັ້ນ ເພາະວ່າພາກລັດກໍບໍ່ໄດ້ສົ່ງຄົນໄປເບິ່ງໄປແຍງເຂົາ ບໍ່ໄດ້ຊ່ອຍເຫຼືອເຂົາ ແລ້ວກໍຊິມີການມາໂພສວ່າ ລັດຖະບານ ພາກລັດນີ້ສົ່ງເສີມໃຫ້ຂະຫຍັນເນາະ ໃຫ້ດຸໝັ່ນວ່າຊັ້ນ. ສົ່ງເສີມແລ້ວເອົາອີ່ຫຍັງສົ່ງເສີມ? ໄດ້ລົງໄປກວດສອບ ຫຼືລົງຫາວຽກເຮັດງານທຳໃຫ້ເຂົາເຈົ້າຢູ່ບໍ່? ຫຼືວ່າເວົ້າແຕ່ປາກ? ເວົ້າແຕ່ປາກຊື່ໆນະ ມັນເວົ້າໄດ້ ແຕ່ແອດມິນບໍ່ເຄີຍເຫັນດອກ ຢ່າງທີ່ເວົ້າມານີ້ ຊິໄປສົ່ງເສີມຄົນນະ ຫາວຽກຫາງານໃຫ້ເຮັດ ມີວິທະຍາກອນລົງໄປແນະນຳໃຫ້ເຮັດນັ້ນເຮັດນີ້ ມັນມີຢູ່ໃສ? ປະເທດລາວມັນມີຢູ່ໃສ? ນັ້ນແຫຼະ ຢາກບອກຜູ້ໃດໄປທັອກຊິກໃສ່ ເຫັນເຂົາໄດ້ດີກວ່າແລ້ວອອກຮ້ອນບໍ່ ຫຼືຈັ່ງໃດ? ເກັບເອົາໄປຄິດເບິ່ງ ບໍ່ເຊື່ອນັ້ນ.